ໂອ້ໂຫ ພີ່ນ້ອງ ເສັ້ນທາງຊົນນະບົດໃນເມືອງໄທ ທຳໄມມັນຫຼູຫຼາສວຍງາມຂະໜາດນີ້ທຸກຄົນ. ສະບາຍດີ ກັບສະຫວັດດີພີ່ໆ FC ຝັ່ງໄທ ແລະກໍຝັ່ງລາວທຸກຄົນເດີ້. ຍິນດີຕ້ອນຮັບເຂົ້າສູ່ຊ່ອງເກດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວລະເນາະທຸກຄົນເນາະ. ເຊິ່ງເນາະ ຕອນນີ້ເນາະ ພີ່ໆ FC ພາກັນຮັບຊົມຢູ່ໃສທຸກຄົນ ຢູ່ລາວຢູ່ໄທ ກໍສາມາດຄອມເມັນບອກສາວເກດແກ້ວໄດ້ທຸກຄົນເນາະ. ສ່ວນວ່າເລື່ອງລາວນີ້ທຸກຄົນ ສາວເກດແກ້ວໄປເຫັນຄລິບວິດີໂອໜຶ່ງເນາະທຸກຄົນເນາະ ຈາກຊ່ອງບາໂວໂຊລານັ້ນເອງທຸກຄົນ ທີ່ວ່າເປັນເສັ້ນທາງຊົນນະບົດທຸກຄົນ ແຕ່ວ່າເປັນເສັ້ນທາງທີ່ແບບສີ່ເລນທຸກຄົນ ສວຍງາມຂະໜາດນີ້ເລີຍບໍທຸກຄົນເນາະ. ຊຶ່ງແບບສາວເກດແກ້ວກໍມີເກີດຄວາມສົງໄສເນາະທຸກຄົນເນາະ ວ່າເສັ້ນທາງທຸກຄົນ ຕົງກາງມັນເປັນຟຸດບາດບໍທຸກຄົນ ຫຼືວ່າເປັນອີ່ຫຍັງທຸກຄົນ ຫຼືວ່າເປັນທາງຄົນຍ່າງບໍທຸກຄົນ ຊິປະມານນີ້ທຸກຄົນ. ພີ່ໆ FC ຄົນໃດເນາະທຸກຄົນ ຮູ້ກໍບອກສາວເກດແກ້ວໄດ້ ແລ້ວກໍໄປເບິ່ງໄປຊົມຄລິບວິດີໂອນຳກັນວ່າຈະສວຍງາມສ່ຳໃດທຸກຄົນ. ຊົນນະບົດທຸກຄົນ ຍັງທາງຍັງປູຢາງທຸກຄົນ ແລະ ສວຍງາມເປັນທາງສີ່ເລນອີກດ້ວຍທຸກຄົນ. ກ່ອນທີ່ໄປຮັບຊົມ ສາວເກດແກ້ວກໍຕ້ອງຂໍອະນຸຍາດຈາກຊ່ອງບາໂວໂຊລາດ້ວຍນະຄະທຸກຄົນ ທີ່ເອົາຄລິບຂອງອ້າຍເພິ່ນໄປຣີແອັກຊັນ ຕ້ອງຂໍອະນຸຍາດຫຼາຍໆເດີ້ອ້າຍເດີ້ເນາະ. ສ່ວນພີ່ໆ FC ຄົນໃດຢາກໄປເບິ່ງຄລິບວິດີໂອເຕັມໆ ກໍສາມາດໄປເບິ່ງຢູ່ຊ່ອງຂອງເພິ່ນໄດ້ທຸກຄົນ ໄປເບິ່ງຄລິບວິດີໂອເຕັມໆ. ບາງສ່ວນນີ້ສາວເກດແກ້ວບໍ່ໄດ້ເອົາມາໝົດເນາະທຸກຄົນເນາະ ກໍໄປຄົ້ນຫາບາໂວໂຊລາ ຂຶ້ນເລີຍເນາະທຸກຄົນເນາະ. ໄປ ດຽວໄປເບິ່ງເສັ້ນທາງຖະໜົນຊົນນະບົດທາງເມືອງໄທຈະສວຍງາມສ່ຳໃດທຸກຄົນ ໄປກັນເລີຍ. ຄັ້ງແລກຂອງຊີວິດນະຮະ ທີ່ໄດ້ເຫັນຖະໜົນຊົນນະບົດປະເທດໄທ ໂອ້ໂຫ ແຕ່ທຳໄມສີ່ເລນນະຮະ ທ່ານຜູ້ຊົມຄັບ. ນີ້ແຫຼະຄັບ ສິ່ງທີ່ໜຸ່ມລາວເຫັນແລ້ວຕ້ອງຕົກຕະລຶງກັບພາບທີ່ຢູ່ຕົງໜ້າ. ເສົາໄຟຟ້າກໍມີນະຮະ ສອງຟາກຝັ່ງນະຮະ ເສັ້ນແບ່ງຈະລາຈອນ ປ້າຍບອກຊັດເຈນ. ຄືແບບເປັນທາງ ນີ້ຄືປູຢາງແບບ ຖະໜົນທາງຫຼວງຊົນນະບົດປະເທດໄທ ບອກເລີຍວ່າສີ່ເລນນະຮະ. ທ່ານຜູ້ຊົມນະຮະ ເຄີຍສົງໄສໄໝຮະ? ມີຄົນສົງໄສ ແລ້ວກໍມີຄົນໄທບອກວ່າ ຖະໜົນເນີ້ຍ ທຳໄມຄົນລາວເຖິງຊອບ ຫຼືວ່າມັກຖ່າຍຖະໜົນຫົນທາງຂອງປະເທດໄທເນາະ ພີ່ນ້ອງເນາະ. ບໍ່ຕ້ອງແປກໃຈນະທ່ານຜູ້ຊົມຄັບ ເພາະວ່າການຖ່າຍຖະໜົນຂອງເມືອງໄທນີ້ ນີ້ຄືສິ່ງທີ່ເຮົາໃຝ່ຝັນ ແລະ ນີ້ຄືສິ່ງທີ່ພວກເຮົາຢາກຈະໄດ້ ຢາກຈະເຫັນ ແລະ ຢາກຈະໃຫ້ເປັນ. ນີ້ຄືປະເທດໄທ ນີ້ຄືສິ່ງທີ່ພວກເຮົາເຫັນແລ້ວ ພວກເຮົາຍອມຮັບນະຮະ ບໍ່ເໝືອນຂະເໝນນະຮະ ເຫັນແລ້ວບໍ່ຍອມຮັບນະຮະ ແລະ ມາຖຽງ ແລະ ຫາຂໍ້ມາໂຕ້ແຍ້ງ. ພວກເຮົາ ບ້ານເຮົາບໍ່ມີ ພວກເຮົາເຫັນ ແລະ ພວກເຮົາຊື່ນຊົມ. ນີ້ແຫຼະຄືສິ່ງທີ່ພວກເຮົາເຫັນແລ້ວ ພວກເຮົາບອກວ່າປະເທດໄທຄືຕົ້ນແບບ. ນີ້ຄືຖະໜົນທີ່ໄດ້ມາດຕະຖານຈິງໆຄັບທ່ານຜູ້ຊົມຄັບ. ມອງຄັບ ບ່າວແຈັບ ຂະໜາດບ່າວແຈັບເຫັນແລ້ວ ບ່າວແຈັບຍັງບອກວ່າ ໂອ້ໂຫ. ຕົງກາງຄັບທ່ານຜູ້ຊົມຄັບ ເປັນພື້ນທີ່ຄວາມປອດໄພນະຮະ. ນີ້ເລີຍຄັບ ມາດຕະຖານເນີ້ຍ ລະດັບໂລກເລີຍຄັບ. ນີ້ຄັບ ມາດູບ່າວແຈັບຄັບ ບ່າວແຈັບເຫັນແລ້ວກໍສົງໄສ ແລ້ວກໍຕື່ນເຕັ້ນ. ນີ້ຄືຖະໜົນທີ່ເຊື່ອມຕໍ່ມາຈາກນະຮະ ອຳເພີປວຍນ້ອຍນະຮະ ຈະມຸ່ງໜ້າໄປທາງອຳເພີນາໂພນະຮະ ເປັນເຂດເຊື່ອມຕໍ່ນະຮະ ຂອນແກ່ນກັບບຸລີຣັມຄັບທ່ານຜູ້ຊົມຄັບ. ວ້າວ ລົດກໍບໍ່ມີພີ່ນ້ອງເອີຍ ນີ້ຮະ ລົດກໍບໍ່ມີ. ປາດ ບ່າວແຈັບອອນຊອນ ງາມແທ້ພີ່ນ້ອງເອີຍ. ໂອ້ຍ ດູໆ ດິ ນີ້ໆ ພີ່ນ້ອງ ປາດ ໂທ້ ສີ່ເລນ ສີ່ເລນ ພີ່ນ້ອງ. ຖະໜົນຕ່າງຈັງຫວັດ ຖະໜົນບ້ານນອກ ຖະໜົນຊົນນະບົດ ສີ່ເລນ. ທຸກຄົນເບິ່ງເອົາ ເບິ່ງເອົາ ຫັ້ນນະ ຫັ້ນນະ. ປົກກະຕິວ່າເຮັດ ບ່າວແຈັບເຫັນຢູ່ສອງເລນນະ ອັນນີ້ສີ່ເລີຍລູກ. ໃຫຍ່ກວ້າງອະລັງການຂະໜາດພີ່ນ້ອງ. ປາດ ທິໂທ ພິລຶກພີ່ນ້ອງຫັ້ນນະ ໃຫຍ່ກວ້າງໃຫຍ່ອະລັງການ. ພຸ້ ພຸ້ ໂອ້ໂຫ ລາດຢາງສວຍງາມ ດຳມ່ຽມເລີຍພີ່ນ້ອງນີ້. ແລ້ວຕັດດ້ວຍສີສົ້ມ ຕົງສີສົ້ມອົມເຫຼືອງພີ່ນ້ອງ. ໂອ້ໂຫ ສະທ້ອນແສງເວລາກາງຄືນນີ້ງາມຂະໜາດພີ່ນ້ອງນີ້. ກາງເວັນນີ້ກໍງາມສົດໃສຂະໜາດ. ປະເທດໄທນີ້ຖະໜົນບໍ່ມີເກົ່າເນາະ ປະເທດໄທຖະໜົນບໍ່ມີເກົ່າ. ທຸກຄົນເບິ່ງ ເບິ່ງ ເບິ່ງ ໂອ້ໂຫ ນີ້ຄືຄວາມຕື່ນຕາຕື່ນໃຈຂອງຖະໜົນປະເທດໄທ ຊຶ່ງໄມ່ໃຊ່ຢູ່ໃນກຸງເທບມະຫານະຄອນ ໄມ່ໄດ້ຢູ່ໃນສະໝຸດປາການ ໄມ່ໄດ້ຢູ່ໃນປະທຸມທານີ ໄມ່ໄດ້ຢູ່ນົນທະບູລີຄັບ ແຕ່ຢູ່ທີ່ຈັງຫວັດຂອນແກ່ນ ບໍ່ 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 ຈັງຫວັດຂອນແກ່ນພີ່ນ້ອງ. ຈັງຫວັດຂອນແກ່ນກໍບໍ່ແມ່ນອຳເພີເມືອງເດ້ພີ່ນ້ອງ ເປັນຕ່າງອຳເພີອີກທີ່ໜຶ່ງ. ໂອ້ໂຫ ເບິ່ງ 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 ເບິ່ງນີ້ ແລ້ວດູທົ່ງນາມີໄໝ? ບໍ່ຈັກເບິ່ງຕົວເດ້ ທົ່ງນານັ້ນ ທົ່ງນາ. ຂໍອະນຸຍາດນຳພີ່ນ້ອງ ບໍ່ມີບ້ານຄົນແຖວນີ້ ແຕ່ເພິ່ນຄືເຮັດໃຫຍ່ແທ້ ສົງໄສພີ່ນ້ອງ ຄືເຮັດໃຫຍ່ແທ້ ຄືພິລຶກພິລ່ຳແທ້ພີ່ນ້ອງ ເບິ່ງນີ້. ໂອ້ໂຫ ຫັ້ນນະ ພີ່ນ້ອງເອີຍ ພີ່ນ້ອງເອີຍນະ ບ່າວແຈັບສົງໄສອີກແລ້ວ ແມ່ນອີ່ຫຍັງນີ້ ບ່າວແຈັບນີ້? ນີ້ໆໆ ອັນນີ້ເພິ່ນເຮັດໃຫ້ຫຍັງພີ່ນ້ອງນີ້? ນີ້ໆໆ ເພິ່ນເຮັດຂີດໃຫ້ຫຍັງອັນນີ້ຮະ? ຈະບອກໄດ້ວ່າເຮັດໄວ້ຢ້ານຖະໜົນ ຢ້ານງົວງອນອັນນີ້ຫະ ແມ່ນບໍ່? ເພິ່ນເຮັດໄວ້ເຮັດຫຍັງພີ່ນ້ອງ? ເນີ້ຍ ຖະໜົນປຸກເວລາຄົນຂັບລົດກົວງ່ວງນອນໃຊ່ໄໝ? ໃຊ່ຫຼືເປົ່າຄັບ? ນີ້ຫະ ຖະໜົນປຸກຄົນຂັບເປົ່າເນີ້ຍ ຕົງນີ້ນີ້. ໂອ້ໂຫ ນີ້ພີ່ນ້ອງຕອບເດີ ແລະ ຕົງກາງນີ້ຫັ້ນ ເພິ່ນເຮັດແບບນີ້ນະ ເຮັດໃຫ້ຫຍັງນີ້ຫະ? ນີ້ ສີສົ້ມນີ້ນະ ເຮັດໃຫ້ງາມຊື່ໆບໍ່ ຫຼືວ່າມີຄວາມໝາຍຄືກັນຕົງນີ້ຫະ? ມີຄວາມໝາຍບໍ່? ຕົງນີ້ກໍມີຄວາມໝາຍອີກບໍ່? ໝາຍເຖິງວ່າໃນກົດຂອງຈະລາຈອນນີ້ມີຂໍ້ບັງຄັບໄໝ? ຫຼືວ່າເພິ່ນເຮັດໃຫ້ງາມ ຍາມມື້ຄືນເຫັນງາມ ເພາະວ່າເພິ່ນເຮັດໃຫ້ງາມເນາະ ຂອບຖະໜົນໄຟກໍງາມຊີ້ນະ ແລ້ວໃຫ້ມັນແມັດກັນ ແລ້ວໃຫ້ງາມບໍ່ພີ່ນ້ອງ ຫຼືວ່າຈັ່ງໃດ? ຫຼືມີຄວາມໝາຍ? ແລ້ວບໍ່ໄດ້ແຄບໆນະ ລົດສາມາດວິ່ງໄດ້ໜຶ່ງຄັນເລີຍນະຮະທຸກຄົນ ລົດສາມາດວິ່ງໄດ້ໜຶ່ງຄັນເລີຍນະ. ນີ້ຄວາມກວ້າງຂອງຖະໜົນຕົງນີ້ ໂອ້ໂຫ ພີ່ນ້ອງ ຄືບໍ່ແຈັບບໍ່ຮູ້ຊິບັນຍາຍແນວໃດນະວ່າ ຖະໜົນເປັນຫຍັງຄົນລາວຈຶ່ງພາກັນສະອອນ ພາກັນແບບວ່າ ໂອ້ ຖະໜົນທຳມະດາ. ຜົມແປກໃຈນະ ຖ້າເປັນຄົນລາວພູດນີ້ຜົມຕົບປາກເລີຍ ແຕ່ວ່າເປັນຄົນໄທນີ້ຜົມກໍ ຖະໜົນທຳມະດານີ້ຜົມເຂົ້າໃຈ ເພາະຄົນໄທມີເຍອະ ເລີຍມອງວ່າມັນທຳມະດາ. ທີ່ຈິງແລ້ວທຸກຄົນຮູ້ໄໝຄັບ ມັນໄມ່ທຳມະດາ ມັນໄມ່ທຳມະດາ. ທຸກຄົນຕ້ອງໄປຢູ່ບ້ານຜົມ ຄຸນຈຶ່ງຈະຮູ້ວ່າມັນໄມ່ທຳມະດາ ຖະໜົນແບບເນີ້ຍ ມັນໄມ່ມີຄຳວ່າທຳມະດາຄັບ ນະຮະ. ຖ້າຄຸນໄມ່ໄປບ້ານຜົມ ຄຸນໄມ່ຮູ້ ຄຸນຈະຄິດວ່ານີ້ຄືທຳມະດາຄັບ ນະຄັບ. ເພາະອະໄລໄໝ? ເພາະຄຸນທຽບປະເທດໄທດ້ວຍກັນ ຄຸນເລີຍຮູ້ສຶກວ່າມັນທຳມະດາ. ແຕ່ຖ້າຄຸນໄປບ້ານຜົມ ຄຸນຈະຮູ້ວ່າ ໂອ້ໂຫ ຖະໜົນນີ້ມັນສາມາດພິເສດໄດ້ຈິງໆ. ຄົນລາວເຂົາໄມ່ໄດ້ເສແສຮ້ງຄັບ ເຂົາພູດຄວາມຈິງຄັບ ເພາະຖະໜົນນີ້ໄມ່ໃຊ່ຖະໜົນທຳມະດາ ແຕ່ເປັນຖະໜົນພິເສດສຳລັບຄົນລາວນະຮະ. ແມ້ກະທັ່ງທາງດ່ວນນະ ວ່າຈະໄປບ້ານບ່າວໂວ້ມາ ທາງດ່ວນຍັງທຽບໄມ່ຕິດນະຮະ. ແຕ່ອັນນີ້ຖະໜົນທຳມະດານະ ຢູ່ບ້ານນອກ ຢູ່ຕ່າງຈັງຫວັດ ຊຶ່ງໄມ່ມີບ້ານຄົນນະຄັບ. ຕົງນີ້ໄມ່ມີບ້ານຄົນນະ ມີທ້ອງໄຮ່ທ້ອງນາ ດູຊິຮະ. ນີ້ຄັບຜົມ ຢ່າງທີ່ຜົມບອກ ຊ່ວງຕົງນີ້ຮະ ຂໍຄຳຕອບນິດໜຶ່ງ ພີ່ນ້ອງຄົນໄທບ້ານນອກວ່າ ເພິ່ນເຮັດຫຍັງໃຫ້ງາມຊື່ໆບໍ່? ຖາມວ່າງາມບໍ່? ງາມ ຍອມຮັບ ແຕ່ວ່າມີຄວາມໝາຍອື່ນອີກບໍ່ ນອກຈາກຄຳວ່າສວຍງາມຫັ້ນນະ? ໃຫ້ແມັດກັບໄຟຍາມກາງຄືນບໍ່ ຫຼືວ່າໃຫ້ມັນເໝາະສົມກັບ ເພາະຖະໜົນກວ້າງແຮງ ແລ້ວຕ້ອງໃຫ້ມີເລນຕົງກາງໃຫ້ມັນກວ້າງໆບໍ່ ຫຼືຈັ່ງໃດພີ່ນ້ອງເນາະຫັ້ນນະ? ອັນນີ້ກໍເປັນຄຳຖາມທີ່ຂໍອະນຸຍາດຄຳຕອບເນາະພີ່ນ້ອງເນາະຫັ້ນນະ. ແຕ່ວ່າງາມອີ່ຫຼີພີ່ນ້ອງ ງາມອີ່ຫຼີ ຄືວ່າບ່າວແຈັບເຫັນແລ້ວກໍມັນອົດຕື່ນເຕັ້ນບໍ່ໄດ້ອີ່ຫຼີພີ່ນ້ອງນະ. ຄືບ່າວແຈັບເວົ້ານະ ຄືເວົ້າຫຼິ້ນກໍຈິງນະ ວ່າ ໂອ້ ຢາກຢືມຈັກເສັ້ນເດ້ ໃຈຈິງກໍຢາກມີເດ້ພີ່ນ້ອງ. ຢູ່ບ້ານບ່າວແຈັບຢາກມີຈັກເສັ້ນເດ້ແບບນີ້ຫັ້ນນະ. ຂະໜາດຖະໜົນເໜືອຮອດໃຕ້ກໍບໍ່ໄດ້ມີໄດ້ສີ່ເລນແບບນີ້ພີ່ນ້ອງ. ບ້ານບ່າວແຈັບມີສອງເລນ ແຕ່ລາດຢາງຢູ່ ຈາກເໜືອຮອດໃຕ້ ທາງເລກທີ 13 ຂອງບ້ານບ່າວແຈັບນະມີ ແຕ່ວ່າບໍ່ໄດ້ຍິງກວ້າງຂະໜາດນີ້ເດ້ພີ່ນ້ອງເດ້. ແຕ່ອັນນີ້ຄືວ່າສຸດຍອດ ສຸດຍອດ ກໍຖືວ່າຂອບຄຸນປະເທດໄທທີ່ແບບວ່າເຮັດໃຫ້ບ່າວແຈັບນີ້ໄດ້ມາເຫັນ ໄດ້ມາເບິ່ງ ແລະໄດ້ຮູ້ວ່ານີ້ຄືຄວາມພິເສດນະຄັບທຸກຄົນເນາະ. ຖືວ່າຄລິບນີ້ບ່າວແຈັບກໍຊິຝາກທຸກຄົນໄວ້ປະມານນີ້ເນາະທຸກຄົນເນາະ. ນີ້ຄື ມີໄຟລະຍິບລະຍັບດ້ວຍພີ່ນ້ອງເອີຍ ເບິ່ງເອົາເດີ ທາງຫຼວງຊົນນະບົດປະເທດໄທ. ນີ້ບ່າວແຈັບເຫັນໄໝ ເຫັນໄໝ ບ່າວແຈັບ. ວ້າວ ສຸດຍອດເຫຼືອເກີນ. ວັນນີ້ຈະພາບ່າວແຈັບໄປພິສູດນະຄັບວ່ານີ້ຄືທາງຫຼວງຊົນນະບົດຈິງໄໝນະຮະ. ນີ້ຄືທາງຫຼວງຊົນນະບົດປະເທດໄທເນີ້ຍ ທຳໄມມີຕັ້ງສີ່ເລນພີ່ນ້ອງເອີຍນະ. ເຄີຍສົງໄສກັນແດ່ບໍ່ນໍ ເຄີຍສົງໄສກັນແດ່ບໍ່ນໍ. ມື້ນີ້ໜຸ່ມລາວພາພິສູດດ້ວຍຕາຂອງຕົວເອງພີ່ນ້ອງເອີຍນະ ວ່ານີ້ຄືທາງຫຼວງຊົນນະບົດຂອງປະເທດໄທນະຮະ. ດຽວບ່າວແຈັບພ້ອມຫຼືຍັງ? ພ້ອມແລ້ວ ຈະພາບ່າວແຈັບໄປດູໃຫ້ເຫັນກັບຕາເລີຍນະ ບ່າວແຈັບວ່າ ເຮົາບໍ່ໄດ້ຕົວະເດ້ ແມ່ນໆ ເຮົາບໍ່ໄດ້ຕົວະເດ້ພີ່ນ້ອງເອີຍນະຮະ. ນີ້ເລີຍຄັບ ໄປເບິ່ງແລະໄປຊົມກັນເລີຍພີ່ນ້ອງເອີຍນະ. ຄວາມຕື່ນຕາ ຄວາມອະລັງການນະຮະພີ່ນ້ອງເອີຍ ຄວາມສວຍງາມທີ່ຖະໜົນເປັນເສັ້ນໃໝ່. ນີ້ປ້າຍນີ້ບໍ່ຊັດເຈນນີ້ ນີ້ຄືຫຼັກຖານນະ ເຮົາຈະພາໄປດູຄັບທ່ານຜູ້ຊົມຄັບ. ນີ້ຄື ບຣ ບຸລີຣັມຄັບທ່ານຜູ້ຊົມຄັບ. ນີ້ເລີຍຄັບ ນີ້ເລີຍຄັບ ໄປ ບ່າວແຈັບໄປ. ໄປໆໆ ໂອ້ໂຫ ຂຶ້ນຊື່ວ່າບຸລີຣັມພີ່ນ້ອງເອີຍນະຮະ ທາງຕ້ອງດີ ສຸດຍອດຈິງໆ ໄປ. ນີ້ຄືສິ່ງທີ່ຢາກຈະພິສູດ ແລະ ຢືນຢັນຄັບທ່ານຜູ້ຊົມຄັບ ວ່ານີ້ຄືທາງຫຼວງຊົນນະບົດປະເທດໄທຈິງໆ ອີ່ຫຼີອໍຫຼໍເດ້ພີ່ນ້ອງເອີຍນະ. ສີ່ເລນນະຮະ ທາງຫຼວງຊົນນະບົດບຸລີຣັມພີ່ນ້ອງເອີຍນະຮະ ບຣ 5024 ນະຮະ. ເສັ້ນທາງນີ້ມຸ່ງໜ້າໄປນາເຊືອກນະຮະ ໃນເຂດພື້ນທີ່ສາລະຄາມ ແລະ ໄປເປືອຍນ້ອຍ ຂອນແກ່ນນະຮະ. ເຫັນໄໝບ່າວແຈັບ? ນີ້ເຫັນແລ້ວຄັບ ໂອ້ ຊັດເຈນ ຢືນຢັນມາກ. ເຊື່ອຫຼືຍັງ ເຊື່ອຫຼືຍັງ? ເຊື່ອ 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 ບໍ່ເຊື່ອເລີຍ. ໂອ້ ນີ້ຄືບ່າວແຈັບເຊື່ອຢູ່ແລ້ວ ເພາະມາເຫັນກັບຕາເນາະ ແຕ່ວ່າບາງຄົນເພິ່ນຊິບໍ່ເຊື່ອເດ້. ຂໍເອົາຫຼັກຖານນີ້ມາຢືນຢັນນະ ຖະໜົນຕົງນີ້ເປັນຖະໜົນຊົນນະບົດຈິງໆ ພີ່ນ້ອງ. ນີ້ທາງຫຼວງຊົນນະບົດ ບ່າວແຈັບນີ້ ມາດູນີ້ບ່າວແຈັບ. ນີ້ສີ່ເລນ ບ່າວແຈັບເອີຍ ບ່າວແຈັບເອີຍ ພີ່ນ້ອງເອີຍນະຮະ. ນີ້ແຫຼະຄືສິ່ງທີ່ພວກເຮົາເຫັນແລ້ວກໍຕະລຶງນະຮະ ຕະລຶງໃນຄວາມອະລັງການຂອງຖະໜົນ. ນີ້ຄືຫຼັກກິໂລນະຮະ ຈະມີທຸກໆ 1000 ເມດນະຮະ ບ່າວແຈັບ. ເຫັນບໍ່ ເຫັນບໍ່? ວ້າວ ພີ່ນ້ອງເອີຍ ນີ້ຄືນີ້ຮະ ບ້ານໜອງບົວລອງອີກ 3 ກິໂລເມດນະຮະ ອຳເພີໜອງສອງຫ້ອງອີກ 33 ກິໂລເມດນະຄັບ ແລະ ເຮົາຈະເຫັນວ່າ ນີ້ຄືຫຼັກຖານຊັດເຈນເລີຍຄັບ ບຣ ບຸລີລັມ ທາງຫຼວງຊົນນະບົດ ກມ ທີ 18 ບ່າວແຈັບ ຝັ່ງນີ້ຈະໄປອຳເພີນາໂພໃນເຂດພື້ນທີ່ບຸລີລັມ ແລະ ອຳເພີພຸດໄທສົງໃນເຂດພື້ນທີ່ບຸລີລັມ ບ່າວແຈັບ. ຄັບ ບ່າວໂບ. ໂອ້ ເປັນຈັ່ງໃດບ່າວແຈັບ ເປັນຈັ່ງໃດ? ສຸດຍອດ ສຸດຍອດ ບ່າວໂບ ຄືນອກຈາກເຮົາຈະສາມາດເອົາຖະໜົນຫົນທາງນີ້ໃຫ້ທຸກຄົນໄດ້ດູແລ້ວ ເຮົາຍັງເອົາຫຼັກຖານຢືນຢັນໄດ້ວ່າຖະໜົນຊົນນະບົດເນີ້ຍ ມີຫຼັກຖານໃຫ້ເຮົາດູ ມີປ້າຍກຳກັບຮຽບຮ້ອຍ ແລະ ນີ້ເໝືອນກັນ ຕົງນີ້ກໍສາມາດບອກໃຫ້ຮູ້ໄດ້ເນາະ ບ່າວໂບ 5024 ເນີ້ຍ ວ່າເປັນຖະໜົນຊົນນະບົດໃຊ່ໄໝ? ນີ້ຄືຖະໜົນຊົນນະບົດ ບ່າວແຈັບ ບອກຄົນບ້ານເຮົາແດ່ວ່ານີ້ຂະໜາດນີ້ເລີຍນີ້. ຄືດູນະ ພີ່ນ້ອງທຸກຄົນ ນີ້ຄືຖະໜົນຊົນນະບົດປະເທດໄທ. ຖະໜົນຊົນນະບົດນັ້ນກໍໝາຍຄວາມວ່າມັນກ່ຽວຂ້ອງກັບຖະໜົນ ມັນໄດ້ຢູ່ໃນເມືອງ ມັນໄດ້ຢູ່ໃນເມືອງ. ອໍ ນັ້ນໝາຍຄວາມວ່າຈິງໆ ອະ ຖ້າເກີດວ່າຄົນບ້ານເຮົາກໍຊິເຂົ້າໃຈເລີຍ ຖ້າເກີດວ່າເຫັນທາງແບບນີ້ເນາະ ທີ່ບໍ່ໄດ້ຢູ່ໃນເມືອງ ທີ່ບໍ່ມີໝູ່ບ້ານນະ. ແຕ່ວ່າສິ່ງໜຶ່ງທີ່ບ່າວແຈັບຢາກໃຫ້ທຸກຄົນເບິ່ງວ່າ ຄຳວ່າຖະໜົນຊົນນະບົດຂອງບ້ານເຂົາ ສີ່ເລນນີ້ມັນເປັນເລື່ອງທີ່ແປກ ສຳລັບບ້ານເຮົາກໍບໍ່ຢາກຈະເຊື່ອເນາະ. ຖະໜົນບ້ານເຮົາ ຖະໜົນຫຼວງ ຖະໜົນເສັ້ນຫຼັກ ກໍມີແຄ່ສອງເລນໄປກັບ ຂອງເພິ່ນນີ້ສີ່ເລນເນາະ ສີ່ເລນ. ໂອ້ ສຸດຍອດ ສຸດຍອດ ພີ່ນ້ອງ. ຢືນຢັນນະ ຢືນຢັນນີ້ ຢືນຢັນ ຢືນຢັນ ບ່າວໂບນີ້ ຢືນຢັນນີ້. ໂອ້ໂຫ ເນາະທຸກຄົນ ຄືເປັນຈັ່ງໃດກັນແດ່ທຸກຄົນ ຫຼັງຈາກໄດ້ຊົມຄລິບກັນຈົນຈົບແລ້ວທຸກຄົນ ຄືແບບເປັນທາງສີ່ເລນນະທຸກຄົນ ຄືແບບສວຍງາມອີກດ້ວຍ ເປັນທາງສີ່ເລນທຸກຄົນ ແລ້ວເນາະທຸກຄົນ ແບບວ່າຂະໜາດທາງຊົນນະບົດທຸກຄົນ ມັນຍັງສວຍຂະໜາດນີ້ທຸກຄົນ ທາງໃນເມືອງຊິສ່ຳໃດທຸກຄົນ. ປູຢາງລຽບຮ້ອຍທຸກຄົນເນາະ. ທາງບ້ານເຮົານີ້ແມ່ນທຸກຄົນ ຄືແບບມັນບໍ່ໄດ້ຫັ້ນນະທຸກຄົນເນາະ. ຄືຢາກໃຫ້ເປັນແບບນີ້ທຸກຄົນ ວ່າຄືເຂດ ຄືສາວເກັດແກ້ວແບບເຫັນແຕ່ລະບ່ອນເນາະທຸກຄົນ ຄືແບບທາງເມືອງໄທນະ ມັນສວຍເດ້ທຸກຄົນ ຂະໜາດທາງຊົນນະບົດ ແລ້ວກໍທາງໄປນາອີກດ້ວຍນະທຸກຄົນ ທີ່ສາວເກັດແກ້ວໄດ້ນຳສະເໜີຄລິບກ່ອນໜ້ານີ້ທຸກຄົນ ຄືແບບຖະໜົນແຕ່ລະແບບຂອງບ້ານເພິ່ນແທບຈະບໍ່ມີເລີຍເດ້ ແບບວ່າຖະໜົນເປັນທາງດິນແດງຫັ້ນນະທຸກຄົນເນາະ. ມີແຕ່ທາງຄອນກຣີດ ທາງປູຢາງເນາະທຸກຄົນເນາະ ແທບຈະບໍ່ມີເລີຍທຸກຄົນ ຕາມທີ່ສາວເກັດແກ້ວເຫັນໃນຄລິບວິດີໂອນະທຸກຄົນເນາະ. ແລ້ວອີກຢ່າງທຸກຄົນເນາະ ສາວເກັດແກ້ວມີຄຳຖາມຢາກຖາມພີ່ໆ FC ເນາະທຸກຄົນເນາະ ທາງທີ່ວ່າເຂົາຂີດເປັນເສັ້ນຕົງກາງຫັ້ນນະທຸກຄົນ ເປັນເສັ້ນອັນສີຫຍັງກໍທຸກຄົນ ສີເຫຼືອງບໍ່ທຸກຄົນເນາະ ສີເຫຼືອງບໍ່ທຸກຄົນ ແລ້ວກໍແບບເປັນທາງຄົນເດີນຄົນຍ່າງບໍ່ທຸກຄົນ ຫຼືວ່າເຂົາເຮັດຄ້າຍໆກັບແບບຟຸດບາດບໍ່ທຸກຄົນເນາະ ຄ້າຍໆກັບແບບເຮັດແບບຟຸດບາດບໍ່ທຸກຄົນ ແລ້ວກໍແບບລົດສາມາດແລ່ນຕາມເສັ້ນນັ້ນໄດ້ບໍ່ທຸກຄົນ ຫຼືວ່າບໍ່ສາມາດແລ່ນໄດ້ທຸກຄົນເນາະ. ອັນນີ້ເປັນຄຳຖາມເນາະທຸກຄົນ ດ້ວຍຄວາມທີ່ວ່າສາວເກັດແກ້ວບໍ່ຮູ້ອີ່ຫຼີເນາະທຸກຄົນເນາະ ພີ່ໆ FC ຄົນໃດຮູ້ກໍຄອມເມັນບອກສາວເກັດແກ້ວດ້ວຍເນາະທຸກຄົນນະ ບໍ່ຮູ້ແທ້ໆເດີທຸກຄົນ ເລື່ອງນີ້ເນາະທຸກຄົນເນາະ. ຮູ້ກໍສາມາດເປີດໃຫ້ຂໍ້ມູນສາວເກັດແກ້ວໄດ້ເນາະ ພີ່ໆ FC ເນາະ ແລ້ວກໍຂອບໃຈລ່ວງໜ້າແລ້ວກັນເນາະທຸກຄົນເນາະ. ສຳລັບຄລິບວິດີໂອນີ້ທຸກຄົນ ສາວເກັດແກ້ວກໍຈະໄດ້ຂໍຕົວລາໄປກ່ອນທຸກຄົນ. ຂອບໃຈພີ່ໆ FC ທຸກຄົນທີ່ຕິດຕາມ ແລະ ຮັບຊົມເດີ. ຝາກເປັນກຳລັງໃຈ ກົດໄລ ກົດແຊ ກົດຕິດຕາມ ເພື່ອບໍ່ພາດຄລິບໃໝ່ໆຂອງສາວເກັດແກ້ວນຳເດີ. ສຳລັບຄລິບນີ້ທຸກຄົນ ຂໍລາໄປກ່ອນ.